भागवत महापुराण प्रथम स्कंद षष्ठ अध्याय। षष्ठे नारद पूर्वजन्म वृत्तांत करती बखाण। सुत उवाच एमंते नारदंक बाणी से सत्यवती सुत शुणी नारद जन्मकर्म जेते हरिंकी भजिले जेमंते ए सर्व कथा जानी बारे पुणी पूछिले आर बारे थिले सन्यासी जेते दिन तुम्भकु कले मंत्र दान संतोषे देई मंत्र दीक्षा गमिले जेणे तांको इच्छा तदनंतर कल किस तुम्भर प्रथम बयस जन्म संचयी प्रजापति बाळुत काळु जेते गति करी बंचंती प्राणी सर्वे तुम्भे बंचिल केउ भावे काल प्रवेशे मुनि बर केने चाड़िले कलबर पूर्वकल्पर ए विचार कि रूपे हेला जाति स्मर तुम्भर ज्ञान देह अंते काल न हरिला के मंते। नारद उवाच शुण हो मुनि सुध चेता मो जन्म कर्मर बारता मोते परम ज्ञान देई विप्रेसे गले पथ बाही मु पुणी प्रथम बयसे मुनि जनक उपदेशे दिन बंचई माता कोले मन मो कृष्ण पाद तले मोर जननी विप्र घरे सेवकी पणे दिन हरे सेवई विप्र घरे नित्य नथाई आपणा आयते एकई पुत्र तार मुहि से मोते दंड न छाड़ई स्नेहे पोषई नीति नीति मोतहु नाही अन्य गति मोर निमिषे भिक्षा अन्न बहुत कल्पे तार मन सेवा पाइब अन्न काहि ब्राह्मण घरे जा मिलई मोते भुंजाई अवशेष मोर जननी करे ग्रास संसार ईश्वर आयते काष्ठ पुतली जेने हस्ते जननी स्नेहबद्ध होई मुसे ब्राह्मण घरे थाई न जाने दिग देश काले केवल गुरुपथ भाले बालक पंचम बरस बंचई जननीर पास मोर जननी एक दिने ब्राह्मण घरे गोदहने धेनु दोहंते पथे बसी सर्पे मिलिला बेगे आसी दैव जोगे से दंशिला चक्षणे जननी मोमला मुहिमा तांकु अग्नि देई भालई चौदिग चाही तार मरण मो कल्याण मणिले कले भगवान विप्रंक तही मोर मन निते भालई छन छन ताहांकु भेटिबार अर्थे गली उत्तर दिग पथे अनेक पुर नम्र ग्रामे विप्रंकु खोजी पथश्रमे खटे खरबट बाटी बने दुर्गम पर्वत कानने पवित्र जले पुण्यतीर्थे देवे बसंती जहि निते उत्तम सरोवर बने हंस सारस भृंग सोने पुणी मिलिले घोर देशे पूरित नलकुश काशे हस्ती सेवित वन आदि जे स्वर्ण चित्र पुण्य नदी बाउंस लता गुच्छ सार दिशई घोर भयंकर सर्पभूलोक शिवा गृहे भने भ्रमर एका देहे एमंते भ्रमु घोर पथे श्रमे पिपासा विभूषिते एमंते जाऊँ पद पदे श्रमे पशिली नदी ह्रदे शीतल बारी स्नान पान करते गला मोर श्रम निर्जने बने नदी कूले बसिय तथ तरुमूले जे रूपे मुनिक वचने आत्मार आत्मा अवधाने कृष्णर पादा पद्म जुगे ध्यान मु कली अनुरागे उत्कंठा गदगद वचन अश्रुजलरे नेत्रपूर्ण तक्षणे परम आनंदे हरि विजये मोर हृदय अत्यंत प्रेम भर देहे उद्गम हेले तनु रुहे आनंद सागरे बुड़िली उभय लोक न जानिली रूपे कि देवा पटांतर मन वचन अगोचर न देखी पुणी तत्क्षणे व्याकुल चित्त बरसणे पुणी रहिले दृढ़ चिते से रूप देखिबा निमंते से हरि होइले अंतर दिशिला घोर अंधकार बाहुडी चाहिली बाहारे दिश आकाश अभ्यंतरे भितरे बाहारे न पाई आकुल कंपे मोर देही एमंते अंतरिक्ष वाणी किबा अमृत तरंगिणी मन वचने अगोचर स्वभावे गंभीर सुरम प्रसन्न कला मोर मन शुणिली आकाश वचन ए जन्मे देखिबु तू काहि मोर आदि अंत नाही भुजोगी जनंकर चित्त कर्म वासनारे जड़ित जाबत शुभाशुभ कर्मे चित्त आकर्षे मति भ्रमे
ସେ ମୋତେ ପାଇବ କେମନ୍ତେ କର୍ମ ଆବରିନା ନାମତେ ମୋର ସେବକ ସେବା ଫଳେ ତୁ ସେ ବଞ୍ଚିଲୁ ସାଧୁ ମେଳେ ତେଣୁ ଦେଖିଲୁ ମୋତେ ବେଳେ ପ୍ରକାଶ ହୃଦୟ କମଳେ ମୁଁ ଯାର ଚିତ୍ତ ନିତ୍ୟ ଥାଇ ତା ହୃଦୟ ଅମଙ୍ଗଳ କାହିଁ ଏବେ ସାଧୁଙ୍କ ସେବା କରି ଦୀର୍ଘ ଜୀବନ ଦେହେ ଧରି ଦୃଢ଼ ଭକତି ମୋର ପାଦେ ଚିତେ ପ୍ରସରୁ ଅପ୍ରମାଦେ ଏ ଦେହ ଛାଡ଼ି ମୋର ଧ୍ୟାନେ ଅନ୍ତେ ମିଳିବୁ ମୋ ଭୁବନେ ମୋର ବିଷୟ ତୋର ମତି କେବେ ହେଁ ନୁହିବ ଦୁର୍ଗତି ସୃଷ୍ଟି ପ୍ରଳୟ ବାଧା ଯେତେ କେବେ ହେଁ ନ ଲାଗିବ ତୋତେ ମୋ ଅନୁଗ୍ରହ ହେଉ ଜ୍ଞାନ ଏମନ୍ତ ଆକାଶ ବଚନ ସ୍ୱଭାବେ ଶୁଭ ଅନ୍ତରିକ୍ଷେ କେ ତାହା ଦେଖିବ ପ୍ରତ୍ୟକ୍ଷେ ସ୍ୱଭାବେ ରୂପ ନାହିଁ ଯାର ମହାମହିମ ନିର୍ବିକାର ସେ ବାଣୀ ଶୁଣି ଚିତ୍ତ ସ୍ଥିରେ ପ୍ରଣାମ କଲିତା ପୟରେ ମୋର ଜୀବନ କୃତ୍ୟ କୃତ୍ୟ ଶୁଣ ହେ ସତ୍ୟବତୀ ସୁତ ସେ ବିନୁ ନ ଜାଣଇଆନ ମୋ ସର୍ବଗତି ଭଗବାନ ଲାଜ ଭୟକୁ ପରିହରି ହୃଦେ ଗୋବିନ୍ଦ ନାମ ଧରି ଅନନ୍ତ ନାମ ଗୁଣ ଯେତେ ଚିତେ ସୁମରିୟ ବିରତେ ଭୂମିକ ରହି ପର୍ଯ୍ୟଟନ ବିଗତ ରାଗ ତୁଷ୍ଟ ମନ ମଦ ମତ୍ସର ମାନ ତେଜି କୃଷ୍ଣ ଚରଣ ଦୃଢ଼େ ଭଜି ଏମନ୍ତ ଭ୍ରମୁ ଅନୁଦେନ୍ଦନ ନିର୍ମଳ ହୋଇଲା ମୋ ମନ ଏମନ୍ତ ମରଣ ନିୟତ କାଳ ହୋଇଲା ଉପଗତ ଚଞ୍ଚଳେ ସ୍ଫୁରେ ମୋର ମନେ ତଡ଼ିତ ଯେହ୍ନେ ନୀଳ ଘନେ ଦିବ୍ୟ ସ୍ୱରୂପ ମୁହିଁ ଦେଖି ତକ୍ଷଣେ ଶରୀର ଉପେକ୍ଷୀ ଆନନ୍ଦେ କୃଷ୍ଣ ଅନୁଗ୍ରହେ ଶୂନ୍ୟଙ୍କ ମିଲି ଦିବ୍ୟ ଦେହେ କଳ୍ପାନ୍ତେ ଦିନ ପ୍ରଳୟରେ ଏ ସୃଷ୍ଟି ଦେଖିଣ ଉଦରେ କ୍ଷୀର ଜଳଧି ମଧ୍ୟ ସ୍ଥିତ ଅନନ୍ତ ଶୟନେ ଅଚ୍ୟୁତ ପଶିଲି ତାର ଅଭ୍ୟନ୍ତରେ ନିର୍ଲେପ ନିର୍ମଳ ଶରୀରେ ଯେତେ ସହସ୍ର ଯୁଗ ଗଲା ଶୟନୁ ଅନନ୍ତ ଉଠିଲା ତକ୍ଷଣେ ବ୍ରହ୍ମ ରୂପ ଧରି ଭୂମି ଭିଆଇ ସୃଷ୍ଟି କରି ମରିଚି ଆଦି ସପ୍ତସୁତ ବ୍ରହ୍ମା ମନରୁ ହେଲେ ଜାତ ମୁହିଁ ହୋଇଲି ତାଙ୍କ ସଙ୍ଗେ ସମ୍ଭୂତ ବିଧାତାର ଅଙ୍ଗେ ବାହ୍ୟ ଅନ୍ତରେ ଦୃଢ଼ ପ୍ରତେ ଏ ତିନି ଲୋକେ ଭ୍ରମେ ନିତେ ବିଷ୍ଣୁର ଭାବେ ଭ୍ରମେ ନୀତି ମୋହର ଅବ୍ୟାହତ ଗତି ବିଷ୍ଣୁ ଭକତି ଭାବ ବଳେ ମୁହିଙ୍ଗ ମୟୀ ଅନ୍ତରାଳେ ଦେବଙ୍କ ମଧ୍ୟେ ମୁହିଁ ଥାଇ ନୃତ୍ୟ କରଇ କୃଷ୍ଣ ଗାଇ ଶୁଣି ସନ୍ତୋଷ ମୋର ବାଣୀ ବାଣୀ ଗୋଟାଏ ଦେଲେ ଆଣି ଶପଥ ସ୍ୱର ବିଭୂଷଣା ଶ୍ୱଶୁର ନାଦ ତିନି ଗୁଣା ସ୍ୱର ମୂର୍ଚ୍ଛନା ନାଦ ବାଇ ଆନନ୍ଦେ କୃଷ୍ଣ ଗୁଣ ଗାଇ ନିରତେ ଭ୍ରମେ ତ୍ରିଜଗତେ ଶୁଣି କହିବା ଆଉ ଯେତେ ହରିର ଅଭୟ ଚରଣ ଅଶେଷ ତୀର୍ଥଙ୍କର ସ୍ଥାନ ସେ ପାଦ କରନ୍ତି ସ୍ମରଣ ଶୀଘ୍ରେ ମୋ ଚିତେ ନାରାୟଣ ଆଦିତ୍ୟ ତେଜ ପ୍ରାୟ ଦିଶେ ଅଜ୍ଞାନ ତମ ବେଗେ ନାଶେ ସେ ହରି ଚରିତ ବର୍ଣ୍ଣନ ଭୌମୁନି ସାବଧାନ ଶୁଣ ଭବସାଗରେ ଯେତେ ନର ଆତୁର ଚିତ୍ତ ଆଭ୍ୟନ୍ତରେ ବିଷୟା ରସେ ସୁଜନ୍ବିତ କେବେ ହେଁ ନୁହେଁ ସୁଧ ଚିତ ଅଛନ୍ତି ଭବ ସିନ୍ଧୁ ଗର୍ଭେ ସେ ନରେ କେମନ୍ତେ ତରିବେ କୃଷ୍ଣର ଗୁଣ ଗାଥା ଦେଖି ଆନନ୍ଦେ ସୁଖ ନାବେ ବସି ହେଳେ ତରିବେ ହରି ଗାଇ ଅନ୍ୟଥା ସୁଖ ଲେଶ ନାହିଁ ଯମ ନିୟମ ଯୋଗ ପଥେ ଯେ ନର ସାଧେ ଅବିରତେ ଏ ନାବ ପାଇବ ସେ କାହିଁ ଯେବେ ଗୋବିନ୍ଦ ଚିତ ନାହିଁ ଶୁଣ ହେ ସଭ୍ୟବତୀ ସୁତ ମୋହର ପୂର୍ବର ଚରିତ ଜନ୍ମ କର୍ମାଦି ମୋର ଯେତେ କହିଲି ତୁମ୍ଭର ଅଗ୍ରତେ ତୁମ୍ଭର ମନ ତୋଷ ଅର୍ଥେ କହିଲି ଭକ୍ତି ଯୋଗ ଯେତେ ସୁତ କହନ୍ତି ଅନୁରାଗେ ଯଜ୍ଞ ସମସ୍ତ ମୁନି ଆଗେ ସୁତ ଉବାଚ ନାରଦ ଜନ୍ମ କର୍ମ କଥା ବିଷ୍ଣୁ ଭକତିର ବ୍ୟବସ୍ଥା ବ୍ୟାସଙ୍କ ଆଗେ ସର୍ବ କହି ଆନନ୍ଦେ ବୀଣା ବାଦ୍ୟ ଗାଇ ଆକାଶ ମାର୍ଗେ ଗଲେ ଏକେ ବିଜୁଳି ଯେହ୍ନେ ବଳା ହକେ ଧନ୍ୟ ମହିମା ଦେବ ଋଷି ନିରତେ କୃଷ୍ଣ ନାମ ଘୋଷି ହରି ଗାୟନେ ଭଳ ହୋଇ ବିବିଧ ଛଣେ ବୀଣା ବାଇ ନିରତ ଭ୍ରମେ ତିନି ପୁରେ ଜଗତ ସଙ୍କଟୁ ଉଧରେ ବୋଇଲା ଦାସ ଜଗନ୍ନାଥ ପ୍ରଥମ ସ୍କନ୍ଧେ ଭାଗବତ ଇତି ଶ୍ରୀମଦ୍ଭାଗବତ ମହାପୁରାଣ ପରମହଂସ୍ୟଂ ସହିତାଂ ପ୍ରଥମ ସ୍କନ୍ଧେ ବ୍ୟାସ ଆଦର ସହିତବାଦ ନାମ ଷଷ୍ଠ ଅଧ୍ୟାୟ ସମାପ୍ତः।